ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንሴት ክርን ሰእዮብ። ዮም 27 ሰብተምበር ሰነት 2019 ቱ። ከናይ ዮም ክርን ሰእዮብ እግል ነአንብት አክባር እግል እቅረእ እግልኩም። ሕኩመት ሸዕብየት እጃር አብያት ለከስስ ቀደም ሰነት ለአፍገረቱ አዋጅ አዜመ እንዴ አትሐሶሴቱ፣ ፍንጌ ሰብ አብያት ወመእጅሪን መሻክል ከልቅ ክም ሀላ ምን አስመረ ለትረከበት ሐብሬ ተአፍህም። እት ወርሕ 8 ሰነት 2018 ለፈግረ አዋጅ አብያት ሰከን ብሕተ ለከስስ፣ አብያት ብሕታ ከም እግል ልትአጀር ክም ወጅብ፣ ምስል መሳሐት ናይለ አብያት ምንመ ልትፈናቴ፣ አስክ 3000 ናቅፈ ልትአጀር ለዐለ አብያት እት 600 ናቅፈ ክምሰል ትከረ ልትአመር። መእጅሪን ምስላት ቁረፍ ለደፍዑ እጃር፣ ጅወትለ ድዋር አዳም እብ ሕበር ለልትነፈዕ እቡ፣ እት ረአስለ እጃር ዝያድ እግል ልድፍዖ ልትቀሰቦ። ብዲር፣ 20 ምትር መረበዕ ለቅያሰ ቤት አስክ 3000 ናቅፈ ትትአጀር ሰበት ዐለት፣ አዜ እት 600 ናቅፈ ሰበት ከሬት፣ ሰብ አብያት እብ ምስምሳ እግለ መእጅሪን ለአፈጉሮም ክም ህለው ልትሀደግ። ሕኩመት ሸዕብየት እሊ ቀራር ሐዲስ እግል አስመረ ምንመ አፍገረቱ፣ ፍንጌ ሰብ አብያት ወመእጅሪን ለሀለ መሻክል ላኪን እት ኩለ ኤረትርያ ወእብ ፍንቲት እት ዐባይ መዳይን ፈንጨጋር ከልቅ ክም ሀላ ምን ኤረትርያ ለትረከበት ሐብሬ ተአፍህም። እብ አሳስለ ሕኩመት ለአፍገረቱ ቀራር ሐዲስ፣ ፍንጌ ሰብ አብያት ወመእጅሪን ለትገብእ እትፋቅየት እብ እዳራት እግል ትድመን ምንመ ዐለት እላ፣ እዳራት እብ ዋጅቡ ሰበት ኢቀንጸ፣ ፍንጌ ሰብ አብያት ወመእጅሪን ለመሻክል ምን ዶል ዶል እት ዘይድ መጽእ ክም ሀላ ልትአመር። ምን አምዕል እት አምዕል እንዴ ወስክ ገይስ ለዐለ እጃር አብያት ሰከን፣ ዎሮት ምና ለዐበ መሻክል መናበረት እንዴ ገብአ፣ ለዐበ ተሐዲ ሸዐብ ኤረትርያ እት መዳይን ለነብር ጋብእ ሀላ። ሕኩመት ሸዕብየት እትላን ለሐልፈያ ከም ሰነት፣ ኩሉ መባኒ እግል ኢልትበኔ መንዐት ሌጠ እንዴ ኢትገብእ፣ እት ኩሉ መባኒ እብ ዓመት ስያነትመ እግል ኢትግበእ ሰበት ኢሰምሐት፣ ሸዐብ ሰብ ኖስ ወእጃር እብ መሻክል ሰከን እንዴ ልትጀረስ ነብር ሀላ። ሐይሳም መተንስያትና እግል ለሰዓት እላ ዱሉይ ለዐለ አክባር ዲብ እላ ታምም ሀላ። ክርን ሰእዮብ። ምስል ክርን ሰእዮብ ትልህሌኩም ሐይሳም መተንስያትና ዮም አርበዕ መውዱዕ እንዴ ጸባጥናህ ማጽአምኩም ህሌና። ሰልፍ ለትሰምዕዋ ሐንቴ እትፋቅየት አምን ወእቅትሳድ ድፍንት ህሌት ኸይነት እት ሐንቴ ለትብል አርእስ ለዳሌት ዘዐት ሰእዮብ ታ። ካልኣይ መውዱዕና፣ እስታዝ ናስር ዑመር ምን ዳላስ ቴክሳስ፣ እግልሚቱ ኤረትርዪን ሔዝየት ዐድል እለ ተሀንቀልቅል ለህሌት ሕኩመት እግል ነአውድቅ ለኢቀደርነ? መኢደት ሸዕብየት ሚ መስሎ ለልብል መውዱዕ እግል ንቀድም እግልኩም ቱ። ሳልሳይ መውዱዕና፣ ዐሮሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ክቱብ ሓምሳይ ክፋል። ራብዓይ ወነደጎበ መውዱዕና፣ ሸዕብየት በደል ሸዐብ ካይድ፣ አርድ እንደ ኬደት ምስል ሸዐብ ምን ነብር ወሔሳያ ለልብል ፍንቱይ መውዱዕ እግል ልግባእ ቱ። ከመታብዐትኩም ዲብ እንሴ እብ ዘዐት ሰእዮብ እግል ነአንብት። ሐንቴለ እትፋቅየት አምን ወእቅትሳድ ድፍንት ለህሌት ኸይነት። ለእግል 30 ሰነት ሸዐብ ሱዳን ለሐክመ ዑመር ሐሰን አልበሺር፣ እተ ሐልፈ ወርሕ አብሪል እበ እት ደነግብ ሰነት 2018 ለአንበተ መዛሀራት ሸዐብ ምን ክርሲሁ ክምሰል ደርገገ፣ ለብሒለት ወእምበል ረደ ሸዐብ እግል ዝያድ 28 ሰነት እት ክርሲ ሸንን ለሀለ ንዛም ዲክታቶር እስያስ አፍወርቂ፣ ምን አስመረ እስክ ከርቱም ገበይ ምጥን ዋዲሀ ሀላ። ለፈክ ወውዳይ ስን ሸዐብ ሱዳን እንዴ ትረሰዐ፣ ምስል ሕኩመት አዲስ አበባ ዕላቀቱ ሰኔት ለአተምሰለ፣ ፍንጌሁ ወፍንጌ ርኢስ ውዘራእ ኢትዮጵያ እትፋቅየት ሰላም ክምሰል ፈረመው፣ ክም መእዩዱ ዔጻቱ ሃይበ ለዐለ ሱዳን፣ እብ መጣልብ ሸዐብ ንዛም ዑመር አልበሺር ክምሰል ደርገገ፣ ክምሰል ሔዝያይ ሰኔት ለአይኩ ከርቱም እግል ለአወህሌ አንበተ። እሊ አውሀላይ ሕኩመት ሸዕብየት እስክ ከርቱም እግል መስለሐተ ምን ኢገብእ፣ እግል መንፈዐት ክልኦት ለሸዐብ ክምሰል ኢኮን እንዴ ኢልትበገስ ፍድሕ ቱ። ሕኩመት ደርጋግ ሕኩም ዑመር አልበሺር እት ሱዳን ስልጠት ለጸብጠው ዐሳክር እምበል ረሕመት ወእንሳንየት ዲብ ሸዐብ እሳት እንዴ ለክዑ ወመተዛሂሪን ስልሚይን እንዴ ቃትሎ፣ ለእምበል ቃታል ሐቴ ለኢተአምር ሕኩመት ሸዕብየት፣ እግለ ዐገብ ልብል ለዐለ ምጅተመዕ ዐለም እት ወሳይል እዕላመ፣ መከሴኩም ለልብል ሸሬሕ አፍገረት። ልኡከ ህዬ፣ ክምሰል ሰብ ሰኔት ምን አስመረ እስክ ከርቱም እግል ለአውህለ አንበተ። ሸዐብ ሱዳን እት መዋቅፉ ክምሰል ሳምዳ ወመትዐደይት ሕኩመት ክምሰል ተአሰሰት ሜርሐት ሸዕብየት፣ ለብዲር ቤላው ሀግያ እበነተ እንዴ ከረው እተ፣ ክም ሰብ ሰኔት ገበይ ከርቱም ትማጠው። ዲክታቶር እስያስ ናይላ ሙራስሊኑ እንዴ አብረደቱ፣ ህቱመ ለስናቱ ሐድረው እተ መድሐራት መትዐደይት ሕኩመት ሱዳን እተ እንዴ ኢሻርክ፣ ለእሙር አከይ አፍዓሉ እግል ልሽቄ እተ ሐልፈ አያም ከርቱም መጽአ። እስያስ አፍወርቂ እሉ ለመስል ዲክታቶር ሰበት ኢመጽአ ርዮሕ ምንመ ይሀላ፣ እንዴ ኢፈቴ፣ ሸዐብ ሱዳን እግል 30 ሰነት ለትሐመለየ መጺጸት እብ መአሲተ ግልጽጽት ህሌት እንዴ ቤለ ባረከ እሎም። ዲክታቶር እስያስ ምስል ሕኩመት ሐዳስ ናይ ሱዳን እት አምን፣ እቅትሳድ ወብዕድ እትፋቅየት ክምሰል ፈረመ እት ወሳይል እዕላም ሽሩሕ ሀላ። ሀደፍ ዝያራት ዲክታቶር እስያስ ላኪን፣ ለሐንቴለ እትፋቅያት ቅቡር ለሀለ ነሳይብ እግሉ ክምተ ለልአሸክክ ኢኮን። እሊ ዝያራት ወእትፋቅያት እሊ ዓመተን፣ እግል ዐዛብ ሸዐብ ወእብ ፍንቲት ለዲብ መዐሳክር ላጅኢን ወብዕድ ሙድን ሱዳን ለነብር፣ ለእት መደት እስትዕማር አቶብያ ልግበእ ወአዜ እት መደት ሕክም ሸዕብየት፣ ምን ሞት ለላጅአ ሸዐብ ኤረትርያ ምን ኢትገብእ፣ እስያስ ሐቴ አምዕል እብ አምን ወእቅትሳድ ኤረትርያ ወሸዐባ ሃምም ኢኮን። እብ ስሜት አምን ወእቅትሳድ ላኪን፣ እግል ሸዐብ ኤረትርያ እት ዐዛብ ካሪሁ ቱ። ዲክታቶር እስያስ፣ ሸዐብ ኤረትርያ እኪት ወለትአክየ እግል ልርኤ ሐቴ አምዕል ዑሩፍ ኢኮን። አዜመ ሸዐብ ኤረትርያ እግል ለሓርጥ ወለዐዝብ እት ሱዳን እንዴ ገብአ፣ ክመ ምን ኤረትርያ ላሊ ወአምዕል ሸዐብ አብርያእ ለሓርጠ ወለሰጅነ ለዐላ ለሀላ፣ ሸዐብ ሱዳን ፈታይነ ወገልገላይና ቱ ልብለነ ሀላ። ሸዐብ ኤረትርያ ምን ከደማት እጅትማዕየት እንዴ ተሐረመ፣ እግል ዕላጅ አስክ ሱዳን ወአቶብያ እንዴ ለአውሀሌ፣ ወእግል ልብላዕ ወልልበስ አስክ ከሰለ ወትግራይ ዲብ ለአትቃምት፣ እስያስ ሕዱድ ክም ምራዱ እንዴ ፈትሑ ደብኡ፣ አዜ እትፋቅየት እቅትሳድ ፈረምነ ምን ልብል ምን እግል ልእመኖ? እስያስ እለ አላሁ ተ እትፋቅያት ፈረምኮ እት ልብል፣ እትፋቅያት እስያስ ላኪን አስክ አዜ ሸዐብ ኢረሀ ምኖም፣ እግል ዐዛብ ሸዐብ ምን ኢገብእ። ክሱሰን ለዲብ ድወል ግዋሬ ለወድዩ እትፋቅያት ኩሉ እግል እኪት ወዐዛብ ሸዐብ ኤረትርያ ቱ። እለ አዜ ምስል ሐዳስ ሕኩመት ሱዳን ፈረምኮሃ ልብለና ለሀለ እትፋቅያት፣ ሐንቴለ እትፋቅያት አምን ወእቅትሳድ ድፍንት ሊለት ኸይነታ ለኖሱ ምን አስመረ ኸርቱም ለአተአላ። قسما بجمال بلادي هنا أحببت عيونك يا ريت يا ريت يا يا ريت. فالقلب عليك يزيد ضنا، وأعالج دمعي تثبيت يا ريت يا يا ريت. ريتا ريدي، يشهد ربي قلبي أبدا مكتوم. ريتا ريدي، يشهد ربي قلبي أبدا مكتوم. يا عقد المرمر يتاجن يسان به جيد الراقي. يا عقد المرمر يتاجن يسان به جيد الراقي. يا قصة شعب أريتريا، يا وهج الثورة الدفاقي. ريتا ريدي، يشهد ربي قلبي أبدا مكتوم. يا عقد المرمر يا تاجا يزدان بعجيد الراقي. يا عقد المرمر يا تاجا يزدان به الجيد الراقي. يا قصة شعب أريتريا، يا وهج الثورة الدفاقي. ريتا ريدي، يشهد ربي قلبي أبدا مكتوم. هل تذكري أسمر يا ريتا إذ كانت تحلو الأزمان؟ هل تذكري أسمر يا ريتا إذ كانت تحلو الأزمان؟ الله مدندن أحسه الفنان. ريتا ريدي، اشهد ربي حبي أبدا مكتوم. هل تذكري أسمر يا ريتا إذ كانت تحلو الأزمان؟ هل تذكري أسمر يا ريتا إذ كانت تحلو الأزمان؟ إذ كان الشوق له قصة مدندن أحسه الفنان. ريتا ريدي، اشهد ربي حبي أبدا مكتوم. والقاش الصامد ودعنا في جوف الصمت جراحات. والقاش الصامد ودعنا في جوف الصمت جراحات. أقسم بنضال أريتريا وبكل شهيد قد مات. ريتا ريدي، اشهد ربي حبي أبدا مكتوم. والقاش الصامد ودعنا في جوف الصمت جراحات. القاش الصامت ودعنا في جوف الصمت جراحات. أقسم بنضال أريتريا وبكل شهيد قد مات. ريتا ريدي، اشهد ربي حبي أبدا مكتوم. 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 ريتا. መርሐበ ብኩም ሐይሳም መተንስያትና። ምን እሊ እንዴ አትሌና፣ እስታዝ ናስር ዑመር ዐሊ ምን ስካን ደላስ ቴክሳስ አሜሪካ፣ እት ቁርፈት ሕድሪ ጀጋኑና ፓልቶክ ለቀደመዩ መውዱዕ፣ እግል ሚቱ ሔዝየት ዐድል ወዲሞቅራጥየት ኤረትርዪን እለ ተህንቀልቅል ህሌት ሕኩመት ሸዕብየት እግል ንደርግግ ለኢቀደርና፣ ወመኤደት ሕኩመት ሸዕብየት ሚ መስሎ ወእት ሚ ደረጅ ህለው ለልብል መውዱዕ እግል ንቀድም እግልኩም ቱ፣ መታብዐትኩም እንስኤ። ሰላም እግል ኩልኩም ኤረትርዪን ሔዝየት ዐድል። ሰልፍ እግል መማቅረሐት ሕድሪ ጀጋኑ፣ ሸዐብ እንዴ ጃምዐ ረአይ አድሕድ እግል ልስመዕ ወእግል ልትጋሚ በክት ሰበት ሀብኩም፣ እግል ሐምደኩም እፈቴ። እግልዬመ እሊ በክት እሊ ሰበት ሀብኩነ ሐምደኩም። እግል ኩልኩም ቀድየት ወጠን እንዴ ሀመተኩም፣ እብ ሰበት ወጠንኩም እግል ትናቅሾ ወሕሉል እግል ትሕዘው፣ ዘመንኩም እቡ ለትበረዐኩም ሐምዴ ትብጽሐኩም። አና ናስር ዑመር ዐሊ እትበሀል። ምን ስካን ደላስ ቴክሳስ እት ገብእ፣ ክም ለገብአ ልግበእ ኤረትሪ፣ ቅድየት ወጠንየት ሰበት ሻቅለኒ፣ ሕሉል እግል ትርከብ እበ ህሌት እግልዬ ቅድረት እሸቄ። ክም ዎሮት ምን መአሰሰት ኤሪ ሜድያ ዎች ግሩፕ ህዬ፣ እት አትናየቶት፣ ብናእ ወተጠውር ሑላተን መአሰሳት እነሽጥ። እብ ፍንቲት፣ እትለን ለሐልፈየ 10 ሰነት፣ ክመ ለነሐዜ ወለንተምነየ ምንመ ኢገብአት እግልነ፣ እት ተጠውር ብንየት ተሕትየት ናይለ እትሊ ወቅት ለዐበየ ሰለስ ዐባዪ ናይ ኤረትርዪን ሔዝየት ዐድል ወሳይል እዕላም ስርጉል ሽቅል ክም ሸቄነ እግል ሐብረኩም እፈቴ። ፍንቲት፣ ለመአሰሳት እዕላም እብ ነውዕየት ተክኖሎጂየት ለደህረት ደረጀት እተ ለዐለየ እተ መደት፣ ክርንላ ዝሉም ሸዐብ ኤረትርያ እት ነሽረ፣ ምን እንክር ሕኩመት ሸዕብየት እግል ልትለገመ ትወድዩ ለዐለት አከይ አፍዓል ተሽዊሽ ዳይም ሕሉል ወዴነ እሉ። እትላ ሐተ ተውስየት ብዬ። ኩልኩም እት እዕላም ለሸቁ ውሕደት ሸዐብ ኤረትርያ ለልአተርድ ወናይ አባን ሐብሬ ለትሓልፎ ሔዝየት ዐድል፣ እዕላም ለትከስስ ሰዳይት ተክኖሎጂ ምን ተሐዙ፣ እት ናይ ካስ ስሜትኩም ወረቅም ተለፎንኩም ክተቦ እግልዬ፣ ወሰዳይት እግል ንውዴ እግልኩም ዱሉያም ሕነ። ዓመተን እግል ልትበህል ለቀድር ብዞሕ ምንማቱ፣ አነ እግል እረክዝ እተን ለቀድር ንቃጥ ዲበን እግል ሕለፍ። እሊ ድድ ምልክየት ወዝልም ለሀደፉ ንዳል ኤረትርዪን ሔዝየት ዐድል፣ ሐተ ከጥወት ረአስ ቀደም ወሰለስ ከጥወት ገጽ ግረ እንዴ ገይስ፣ እግል ብዙሕ ስኑይን ክም ሄረረ እሙር ቱ። ለእግደ ሰበብ፣ ሸዕብየት ራትዕ ሀደፍ እንዴ ጸብጠት ኢኮን እግል ትትፈለል ኢቀድረት። እላ፣ እት ተእሪክ እዳረት ኤረትርያ፣ እብ መደንጋራ ለትመጣወራ ለአለቡ ፋሽለት እዳረት ሸዕብየት፣ ንዝምት ሒለት ምን ኢረክበቱ ቱ ኢኮን፣ ሕኩመት ሸዕብየት ምን ቀበታ ፍርፍርት ክምሰል ህሌት፣ ኩሉ ለለአምረ አማን ታ። ሸዕብ ኤረትርያ እብ ደሙ ወአጭሙ ሕርየቱ እኩድ ዲብ እንቱ፣ እግልሚ ቱ ምን ተሕሪር አርድ እንዴ ሐልፋ፣ እት ሕሽመት እንሳንየት ወለሐተ ስድር እግል ሊጊስ ለኢቀድረ? እግልሚ ቱ ህዬ፣ ለእብ ሕርየቱ ቅማል ልተልህሎ ለሑዳም ጤልመት እቦም ክዩድ ዲብ እንቱ ነብር ለሀላ? ሸዕብየት አማነት ሹሀደ እንዴ ጠልመት፣ ሰላም ወመስኩበት እንዴ ሐምረገት፣ እት ኤረትርያ ሐረስታይ ለሐረስ ወነጋዳይ ልንገድ ለአሳሱ ንዛም ሕኩም ወደስቱር ካይደት እት እንታ፣ እግልሚ ቱ አዚም ወተእይሽ ሸዐብ ዕምር ሕክማ ለአትራይም ለሀላ? ሕኩመት ሸዕብየት ለአይዶ ለህለው ሙአይደት ሕዳም ኢልምሰሎ እትና። ሸዕብ ኤረትርያ ምን ሸርቅ እስክ ቀርብ፣ እብ ሰበት ሕክም ሸዕብየት እንዴ ለጅአ ነብር ምንመ ሀላ፣ እት ድወል ኦሮበ፣ አሜሪከ፣ አሸርቅ አልአውሰጥ ወብዕዳት ድወል ዐለም ላጂ ዲብ እንቱ፣ እግልሚ ቱ ምን ለሐምቅ ሸዕብየት ተአጀርዩ ለህሌት ጀራይም ለኢለአትዐግብ? እግልሚ ቱ ህዬ፣ ወለ እብ ገሌ ኤረትርዪን ድድ ሕኩመት ሸዕብየት ለልትበገስ መቃወማት እግል ለአይዶ ለኢቀድሮ? እብ ናየ መፍሁም፣ መኢደት ሸዕብየት ዐድል፣ ሰላም ወመስኩበት ለልርኡ እተ ጡርት ኤረትርያ እግል ልርአው ሰእየት ለልሀይብ አሻይር ልርኡ ህለው እግል እበል ኢቀድር። ክምሰሉ ለነደ አሻይር ልትርአ ሀላ፣ ወሕነ ሐዝየት ዐድል ወዲሞቅራጥየት ዕዉራም ምኑ ህሌናመ እግል እበል ኢቀድር። እሊ ልትርኤ ለሀለ አዋይን ኢኮን ሰእየት እግል ለሀብ፣ ሕኩመት ሸዕብየት ቀይድ እንዴ በትከት ገይስ ሰበት ህሌት፣ እለ ወጠን ናይክም ኢኮን ወክም ጥብእምኩም ጽቦራ፣ እተ ሐዜናሀ ወቀት እግል ነአጅራ፣ እግል ነአዝብያ፣ እግል ንቃርጫ፣ ወእግል ነሓብር አንቀድር ልብሉነ ሀለው። እትለ መደት ቅርብት ገሌ ምን መአይደት ሕኩመት ሸዕብየት እንዴ ዘዐለው፣ እግል ሸዕብየት ዔጻቶም ለህዩበ ሰበት ህለው፣ ገሌኩም በሪኢን ምስል እሊ እት ለዐል ለዘከርኩሁ ተቅይም ናዬ ኢተአተፍቆ ገብኦ። ላኪን እሊ ቀጽብ እሊ ረድ ፍዕል ናይላ ዘመትነ አምሐረ መጽአውነ፣ ወደአፎም ምሳልነ እንዴ ኢልስሐቅ፣ ምስል አቶብይን ሰኒ መብሱጥ እት እንቱ ልስሐቅ ወረግስ ሀላ ወብዕድ ምን እቡ ወፈርሀት ምን አምሐረ አው ምን ፍቲ ወቅኒ ሜርሐቶም ለትበገሰ ሽዑር እግል ልግበእ ቀድር። ቀየጽብ መአይደት ሸዕብየት እት ሕኩመቶም ኩሉ ርእሱ ዋድሕ ኢኮን። ገሌሆም ለእግል ስኒን ልትዐዘቦ እቡ ለዐለው ወተረው ወደ ለዐላ እግል ልስታጽ ሰበት አንበታቱ እት ኢኮን፣ እብ ኩሉ ልቦም ዐድል ወዲሙቅራጥየት ሐዘው ከድድ ሸዕብየት በጥረው እግል ኒበል ይንቀድር። ምን ኩሉ ለተትፈክር ህዬ፣ ሸዕብየት እግል ወያኔ እት ትግራይ ከርድነ ህሌት። ፍረቅ ዓዳትነ እግልሚ ቱ ትግራይ ሐቴ እንዴ ኬደው፣ እት ጎንደር ወምግብ ቶቤ ዕፌ ቀደመው እንዴ ቤለው ለትቀጸበውመ ህለው። መኢደት ሸዕብየት ሀደፎም ዋድሕ ሰበት ኢኮን፣ እተ ህቶም ለለአዳልወ ሄሰት ዲክታቶር እስያስ እንዴ ሐድራ፣ ምን ለአብተስም ወልቡ ምን ጣስስ እሎም፣ ምን ሐረት ሔዝየት ዐድል እት ሐረት ሸዕብየት ለኢለአቀብሎ እቡ ሰበብ አለቦም። እግልሚ ብዲርመ ሸዕብየት እንዴ ለዓርዶ፣ እብ ሓዚ ሰላም፣ ሕርየት፣ ዐዳለት ወዲሞቅራጥየት ኢኮን ለዓርዶ ለዐለው። እግልሚ፣ ሰበብ አየዶቶም ክመ ናይ መዓረዳቶም እት ዐድል ወመሳዋት ለረከዘ ኢኮን። መኢደት ሸዕብየት እት እስሉብ ተእይዶም ምን ነፈር እት ነፈር ወምን መጅሙዐት እት መጅሙዐት ምንመ ልትፈናተው፣ እት ሐቴ ለጀምዖም ላኪን እብ ሰበት ትግራይ ወአምሐራ ለሀላ ሀደፍ ቱ። እተ ለሐዘው ወቅት ምን እንክር ጅኑብ ትግራይ እት ብቆት ከሬነ ህሌት እንዴ ቤለው፣ እሊ ኢሰላም ወኢሐርብ ለልብል መሰምስ ሸዕብየት እት ለአይዶ፣ እበ ካልእ እንክር ህዬ እንዴ ትገለበው፣ ትግራይ ሐውና ቶም እንዴ ልብሎ ሐዲስ ደዓያት ስያሰት ነሽሮ። እምበል እሊመ፣ ሕኩመት መርከዝየት ኢትዮጵያ ወያኔ እግል ተአጅጌሕ ለትወድዩ ጀርቤታት፣ ምነ አረይ ገብኦ ለህለው ሸዐብ ትግራይ ህቶም ዝያድ እንዴ ዋጅዖ ልትረአው። እምበል እሊመ፣ ትግራይ ሐውና ቶም ወአምሐረ አባያምነ እንዴ ቤለው፣ እሸዐብ ትግራይ እንዴ ልትጸግዖ ልትረአው። እበ ህቶም ልቡላ ለኢተርፍ መእከይ አምሐረ ምኑ እግል ንዳፌዕ ገብአነ ምን ገብእ፣ በደል እት ሕዱድ ኤረትርያ እንገብእ፣ እት ሕዱድ ትግራይ ወጎንደር እንዴ ገብአነ ምን እንዳፌዕ ለሐይስ ለልብል መፍሁም ቦም። ናይ እንበዴ ህሌነ ለልብል ተፍኪር ህዬ፣ እት ቴልየቶም እንዴ አስበቀው፣ ምስል ልትዐዘቦ እቡ ህለው። እብ ተፍኪር መኢደት ሸዕብየት ሙስተቅበል ኤረትርያ እት እዴላ ምን ለአብዎም ሰብ እኪት ወምን ፈትዎም ሐውነ መልህያምነ ተእሪክ ወእስትራትየት ንዳልነ ለልቡሎም ተጋሩ እት ኢኮን፣ ልብ ደም ለመጸት፣ እት እስትፍታእ አቤ እግል ሕርየት ለሰወተት፣ ስያደተ ለተአከደት፣ ወሕዱዳ እብ ሙጅተመዕ ዐለም ለልትአመር ኤረትርያ ይህሌት አው እት ለገብአ ልግበእ ወቅት እግል ትትፈንጠር ለትቀድር ተ እንዴ ቤለው ቶም ለፈክሮ። ለዎሮት ሕርየት እንዴ ቤለው ለሐሱቡ፣ ሰላም ወዲሙቅራጥየት እንዴ ኢገብእ፣ ኢሰላም ወኢሐርብ ሌጠ እቡ ፈክሮ። መኢደት ሸዕብየት፣ ምነ ሽርዑናም አስክለ እብ ስሜት ተእይድ ለለአይዶ፣ እሊ እት ለዐል ለትዘከረ ዋድሕ ለኢገብአ መባዲእ ወተፍኪር ቦም። ምን ኩሉ ለተትፈክር መኢደት ሸዕብየት፣ ደለ እግል ሸዕብየት ለለዓርድ ክም ጤልማይ ልርኡ። ለገብአት ትግበእ ከራይ ዐድነ ምን በልዐነ ተሐይስ እንዴ ቤለው፣ ነፍሶም እግል መንባሆም እስያስ ብርዓም እባቶም። አንሳት ኤረትርያ ህዬ፣ እምበል እስያስ፣ እናስ ዋልዳት ሰበት ኢመስለ እቶም፣ ሞተ ምን ገብእ ላላላላላ እስያስ ኢመይት እንዴ ቤለው፣ ምን ልትካሐዶመ ርሖም እግል ለአትአምኖ ቀድሮ። ገሌሆም መኢደት ሸዕብየት ህዬ፣ ምን መላኢከት ለእላ ኢተአምር፣ ጅን እሉ ተአምር ለልብል ሸዓር ሌጠ እንዴ ረፍዐው፣ ኩሉ ረእሱ ንየት ተቅዪር አለቦም። ላመ ግረ እለ ትመጽእ ሕኩመት ምን አምረ፣ ምን እለ አዜ ለህሌት ሕኩመትናመ ተአኬ ኢኮን እንዴ ቤለው፣ ሸዕብ ኤረትርያ እሙር ኢኮን ምን እላ ለሀላ ዝያድ እግል ኢትእኬ እቱ ፈርሆ። ከማይመ ደንጎበሁ ጽበጥ ለልብል ሸዓር ጻብጦ። እሸዕብየት እግል ለሓፍዞ ለሐሩ። እተ እግል ሰላም፣ ዐድል ወዲሙቅራጥየት ገብእ ለሀለ ንዳል እግል ልትሓበሮ ኩሉ ረእሱ ኢፈክሮኒ። እብ ስዕስዔ ለመጽእ ተቅዪር እግል መስለሐት ሸዐብ ወወጠን ኢኮን ለልብል መፍሁም ቦም። እብ መፍሁም ገሌሆም መኢደት ሸዕብየት፣ ለብዲር እት ወድነ ሐርብ ሸዐብ ኤረትርያ ለፈላየ አቶብያ፣ ክም ደውለት እት ከሪጠት ሌጠ ለህሌት። አዜ ኤረትርያ እግል ትምለክ ወትጽበጥ ኢኮን፣ ላመ እት እዴሃ ለህላየ አቃሊም፣ ምን እዴሃ እግል ኢልፍገረ ልትፈረህ ለልብል ወግም ቦም። ፈርሀቶም ህዬ ምን አቶብያ እንዴ ኢትገብእ፣ ምን ውሕደት ሸዐብ ኤረትርያ ተ። ኩሎም መኢደት ሸዕብየት ምነ ሽርዑናም፣ ክእማሎም፣ ነሐሮም ወወቅቶም ለልአይዶ፣ አስክ ለሐወነው ወለ ልትጋለቦ በህለት፣ ዶል ምስል ሸዕብየት ወዶል ህዬ ድደ ህሌነ ለልብሎ እንዴ ኢተርፎ፣ እት ሔዝየት ዐድል ወዲሙቅራጥየት ለሀለ እሎም መፍሁም ዎሮ ቱ። እሎም መዓረደት ለልትበህሎ ኩሉ ረአሱ ኢነፍዖ ወሰብ ሴመ ኢኮ ለልብል መፍሁም ሌጠ ቦም። ተእይድ መእይደት ሸዕብየት እት አካኑ እት ህላ፣ ሕነ ሔዝየት ዐድል እት ንዳልና እግል ንትዐወት እቡ ቃድራም ለህሌነ ሰበብ፣ አርደት ሰበት ኢጠፍሐት እግልና ቱ። ለዲብ መደት ሰውረት ርኩብ ወእግል ንዳል ሰደ ወቀደም ለእብል ለዐላ፣ እትለ መደት እላ እንዴ ተሐገላ፣ ንዳል ሔዝየት ዐድል እት ተዋስል እጅትማዒ ሌጠ ሕዱድ ሀላ። አካን ለምነ ትትበገስ አውመ መሐጠት እንጥላቅ ሐቆ አለብከ፣ ሐተ እግል ትውዴ ኢትቀድር። መእይደት ወመጣቃት ሸዕብየት፣ ገሌ ሰኔትነ ለኢልሐዙ ግዋሬነ ድድነ ጅብሀ ፈትሐ ሀለያ፣ ወእብሊ ሕነ ሐቆ ይህሌነ ኤረትርያ እግል ተህሌ ኢኮን ለልብል አትጋፋፍ ወአትፋርሆት ሸዕብየት አሰሩ እንዴ ልትገለው ልትረአው። ሐይሳም መተንስያትና፣ እስታዝ ናስር ዑመር ዐሊ ምን ስካን ደላስ ቴክሳስ፣ እት ቅርፈት ሕድሪ ጀጋኑና ለቀደመዩ መውዱዕ፣ ሕነ ሔዝየት ዐድል ወዲሞቅራጥየት እግል ሚ ቱ ተሀንቀልቅል ለህሌት ሕኩመት ሸዕብየት እግል ነአውድቅ ለኢቀደርነ፣ ወመእይደት ሕኩመት ሚ መስሎ ወእት ሚ ደረጀት ክሩያም ህለው ለልብል መውዱዕ እትላ ታምም ሀላ። ወእብሊ እግል እስታዝ ናስር ዑመር ምን ስካን ደላስ ቴክሳስ እበ እሉ ሀባ ፋይሕ ተውድሕ ክርን ሰእዮብ እግል ነሐምዱ እንፈቴ። ክርን ሰእዮብ። መርሐባ ብኩም ሐይሳም መተንስየት ክርን ሰእዮብ። ምን እሊ እንዴ አትሌና፣ ምን መውቀዕ አድማስ እግል ተርጀመት ሀገጊት ለረከብናሁ ዐረሮት ንዳል ወመሰምሶት ሐንቴ ለትብል አርእስ ለአዳለ ክቱብ፣ ዮም ሐምሳይ ክፋሉ እግል ንቀድም እግልኩም ቱ፣ መታብዐት በኪተት። ሐይሳም መተንስየት፣ እትለ ዐረሮት ንዳል ወመሰምሶት ሐንቴ ለትብል አርእስ እንቀድም እግልኩም ለህሌነ ፍንቱይ ክቱብ፣ እት ካልኣይ፣ ሳልሳይ ወራብዓይ ክፋል፣ ምስምሳ ወዐንገላሊሾ አመስመሶት እበ ሑዳም ስልጠት ለህለው፣ መአይድ ወመዓርድ ሕበር ለለአስተክዱመ ክልመት ዐጋሜ፣ እብ ስሜት ሹሀዳእ አመስመሶት፣ ክምሰልሁመ ለኢትትፈረግ ፍንቲት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ድሞቅራጥየት ወዐዳለት፣ ወጀብሀት ለወዴቱ ጀራይም ምኑ ሑር እግል ልውደዋ ለገብእ ጅህድ ዛክራም ዐልነ። ዮም ህዬ አድጋማት ወሕሰይ ለትብል ንቅጠት እግል ንርኤ ቱ። አድጋማት ወሕሰይ። ሰውረት ሰበብ እንዴ ገብአት ኤረትርዪን ንዳል እት ረአሶም እንዴ ሰብቀ እሎም ለሰምዑ አድጋማት አማኑ ወሐሰቱ እንዴ ኢፈጥኖ ለአምኖ እቡ ጸንሐው። ሰልፍ ኩሉ ኤረትርዪን ምን አቶብይን ለትፈንቴት ወለሔሰት ሀውየት ወጠንየት ክም ቦም እግል ለአትአሙኖም ልትሸረሕ እሎም ጻንሕ ቱ። እሊ ላኪን እብ ቀሊል ለገብአ ሽቁል ኢኮን። እሊ ህዬ ኤረትርዪን ምን አቶብይን ለልትፈረግ እቡ አምሮት ሌጠ እንዴ ኢገብእ፣ ለትፈናተ ምጅተመዓት ኤረትርያ ዲብ ሐቴ ህውየት እግል ትጅምዑ ኖሱ ጅህድ ጠልብ። እሊ ለትደቀበ ጅህድ እግል ልትበጸሕ እንዴ ትበህላቱ ህዬ፣ እት ሰውረት ተእሪክ እንዴ ሳነ ለትቀደመ። እብ አድጋማት ወእንዴ ትጋረመ ወትዋሰከ ክም ልትቀደም ገብአ። ገሌ ምነ ሰኒ እንዴ ጠበከው ወትጋረመው ለቀርበው ምን እንርኤ፣ ሐቴ፣ ኤረትርዪን ለትፈንተ ኸልፍያት ደያናት፣ አስል፣ አቃሊም፣ ሉቃት ወብዕድ እት ብነ፣ እግል ብዙሕ ስኒን ምስል እብ ሰላም ወመስኩበት ለነበርነ ሰበት ሕነ፣ ሸር መትአታታይ ካርጅ ምን ከላና ወብዕድ ልትበሀል። እሊ ላኪን እት ታሪክ እስባታት ኢቀርብ ቱ። ለአማን ላኪን እት መደት ሕክም ውላድ ጋና፣ ቃኑን ወንዛም እሱስ ሰበት ዐላ፣ ኤረትርያ ሰላም ወመስኩበት ዐላያት ተ። እግል መሰል፣ መደት እስትዕማር ጥልያን። ክልኤ፣ ሐቴ ህውየት ኤረትርያ ክምሰል ህሌት፣ ለእግደ ወራት ንዳል ህዬ፣ እለ ህውየት እላ ዲመ እግል ነሓፍዝ እተ ብና ልትበሀል። ለሐልፈ ተጃርብ ለወደሐየ አማን ምን ተህሌ፣ ቀደም ምጸት ኢጣልያ ወኢጣልያ ሓክመት እት እንተ፣ ቀደም ወሐቆ ፌደሬሽን ለቀንጸ ነዓር ሸዐብ ክምሰልሁመ፣ መደት መትካፋል ሰውረት፣ ሐቴ ክርን ለበ ህውየት ወጠንየት ዐለት እግል ልትበህል ኢልትቀደርኒ። ጀብሀት ህውየት ለትከስስ ሐቴ እግል ትውዴ እተ ኢቀድረት። ሸዕብየትመ እብ ሰበብ ህውየት ለዐለ ፈንጨጋር እብ ሒለት ጨፋለቀቱ። ሰለስ፣ ሰውረት ኤረትርያ ናይ ገቢል ዝሉም ድድ ውላድ ጋና ለትበገሰት ሐረከት ዐለት ልትበሀል። ለመስአለት ላኪን እንደ አንተበሀለ ልርእያ መረ ሕቡል ክታም። ሰውረት ምን ትትበገስ እስክ አዜ ለሓለፈቱ ናይ ቀበተ መሻክል፣ ዮም ግረ እንደ አቅበልነ ምን እንርእዩ፣ ለዎሮት እግለ ካልእ እግል ለዓልጅ ለኢቀድር ናይ ሰልፍ አክጠአት ክም ዐለ ልትፈሀም። ለዎሮት ውሕደት እግል ለአስብት ለኢቀድር ሩእየት ተቀድም ለአለቡ አሳስ ወጠባይዕ ጀብሀት ገብእ እት ህላ፣ እበ ካልእ እንክር ህዬ፣ ምን መድረሰት እግል ትሕለፍ ለይዐለት እላ ሐረከት ደረሰ ካልአይት ደረጀት ተ። ክልኢቶም ጀሃት፣ ስላሕ ክም ረፍዐው ቱ ህዬ፣ እት መደረት እግል ልትበጸሕ ለትቀሰበ። ወአርበዕ፣ ተእሪክ ከበሰ ኤረትርያ ምን ተእሪክ አቶብያ ፍንቱይ ቱ ልትበሀል። ምን አመረ፣ እሊ ምን ለአደቀበ እት መደት ንዳል ለተዓረረ ሕሰይ እግል ልግበእ ቀድር። ተእሪክ ከበሰ ኤረትርያ ምስል ተእሪክ ትግራይ ናይ አቶብያ ለትመዋለዳ ወዕላቀት ለቡ ቱ። ፍንቲት ኤረትርያ እግል ልወዴሕ ወለአክድ እንዴ ትበሀላ፣ እት ንዳል ወኤረትርዪን ሰብ ምህነት ወምኤምረት ታሪክ ለተዓረራ ወለትደረሰ ታሪክ አክል አዪ ምን ገቦዩ ሻክፍ እት እንቱ ዶል እንርእዩ መራ ለለትፈክር ቱ። እሙር ቱ፣ እሊ እት ለዐል ለትሸርሐ እብ አማን ለጀረ አሕዳስ እሉ እንዴ በረው ምስምሰ እንዴ ገብአ፣ ሰንዐት ታሪክ፣ አድጋማት፣ ሐሰት፣ ወዘዖት ሕሰይ ወአትባዳይ ትረአ። ዓረሮት ወአትጋረሞት እግላ ኢገብአት ወኢጀሬት ወብዕድ ሀደፉ፣ ሕነ ምና እግል ንሰአል እቡ ለወጅበና ምህም ሰአላት፣ ኤረትርዪን ምን ገብእ ህሌነ? ክም ሸዐብ ሚ ተ ለእነ ጻብጠት ለህሌት? እታይ ሀለ ጌጋታትነ? ለዐቤት ምሽክለት እት ንዳል እብ ዓመት ወፍንቲት እሸዕብየት ዲብ አየ ህሌት? ለልብል ሰአላት ምኑ እግል ነአምሽሽ እንዴ ትበህላቱ፣ እሊ አድጋማት ሐሰት ወምስምሰ ለትከለቀ። ሓይሳም መተንስየት ክርን ሰእዮብ። ዓረሮት ንዳል ወመሰምሱት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ፍንቱይ ክቱብ ሓምሳይ ክፋሉ ዲብ እለ ታምም ሀላ። ሳድስ ክፋሉ ተትመጽእ ሳምን እግል ልትቀደም እግልኩም ቱ። ከእስኩ ደሐን ወሰላም ሐዳግናትኩም። ዐዘብ፣ ያው ዘልብ። ዐለያታ አራዲ ስካብ ከሌኒ፣ ስካብ ከሌኒ። ዐለያታ አራዲ ስካብ ከሌኒ፣ ወስካብ ከሌኒ። ስኒን ወዴት አብዑት ዐዴት፣ ስኒን ወዴት ሚ ትገብእ ዐዘብ፣ ያው ዘልብ። ሸበብቶ ዐማረ ዋነ እግል እተያ፣ ልብነት ገባ ጸንዔኒ ወአርዘት ወደ አርአየ። ስርቤት ሐድገት ከጌሰት ምን ሐዜኮ አኩየ። ሕዱድ ዐዳ ጸንዔኒ ሰባ ልግበእ ወንወየ። እለ ሓለት ኢኮኒ፣ ዋና ስካብ ቤኒ። መናበረት ልጁእ መረርት፣ መረርት፣ ንሕዜ እግላ ስራያ። ዐለያታ አራዲ ስካብ ከሌኒ፣ ወስካብ ከሌኒ። ዐለያታ አራዲ ስካብ ከሌኒ፣ ወስካብ ከሌኒ። ስኒን ወዴት አብዑት ዐዴት፣ ስኒን ወዴት ሚ ትገብእ ለዐዘብ፣ ያው ዘልብ። ካብረት ዐለት ወሻነት ውልድት ምና መናቢት። ኢስሜታ ሰመዋ ለስሜት ማያ ሸፈቲት። ምድነ ኩሉ ትከየዳ ሰክነ ዲቡ አከሪት። ከደን መየት ምን ቤታ ባብ ለጋበት ወረዊት። ምን ትሰተል ሐቃት አብሩር ወበሐር ምድራት። ሕሽመት እምበል ወጠን ምናምት፣ ምናምት፣ ንሕዜ እግላ አቡያ። ዐለዮታ ከዱራ ሐና ስካብ ከሌና፣ ስቤብ ሐከቴ ከጌሰት ሰፋ ለላልበክ። ዐለዮታ ከዱራ ሐና ስካብ ከሌና፣ ስቤብ ሐከቴ ከጌሰት ሰፋ ለላልበክ። ስርቤብ ሐከቴ ከጌሰት ሰፋ ለላልበክ። ስርቤብ ሐከቴ ከጌሰት ሰፋ ለላልበክ። ስርቤብ ሐከቴ ከጌሰት ሰፋ ለላልበክ። መርሐባ ብኩም ሓይሳም መተንስየት ክርን ሰእዮብ። ሸዕብየት በደል ሸዐብ ካይድ እርድ እንዴ ኬደት፣ ምስል ሸዐብ ምን ነብር ወሔሳያት ሐንቴ ለትብል አርእስ፣ ሓይስናት ለአዳለዩ ፍንቱይ ክቱብ እግል ንቀድም እግልኩም ቱ፣ መታብዐትኩም እንስኤ። ኤረትርያ እግል ኤረትርያ ሌጠ እንዴ ኢትገብእ፣ እት መንጠቀትነ ወዐለም፣ እት እቅትሳድ፣ ስያሰት፣ እጅትማዕየት፣ ዐስከርየት ወተቀድም ተክኖሎጂ እዲነ ምግል ትውዴ ክም ወጅብ፣ ጎማት ወነሰይሐት ለተሀይብ ሕኩመት ረሺደት ክም በ፣ መአይደት ሸዕብየት ክል ዶል ሸዕብየት እንዴ ለሐሉ ወሰናቁ እንሰምዖም። ሜርሐት ሸዕብየት፣ ምሽክለት ሕኩመት ጅኑብ ሱዳን ሚ ተ? የመንይን እግልሚ ለጆ ህለው? ሸማል ወጅኑብ ሱዳን ለተባያሀ ካጠት ስያሰት ካርጅየት፣ ሐቅ ተቅሪር መሲር ክሬምያ ምን ዩክሬን ሚ ቱ አክጠአት ለአርአ፣ ሐቆሁ ለተላ ሐርብ ዶንባስ ወርኢስ ቪክቶር ያኮኖቪች አክጠአት እስትራትየት እት መዕላ ወሕሉል ለገብእ ንቃጥ ሸርሖም። ተሕሊል ሜርሐት ሸዕብየት እትሊ ሌጠ ኢበጥር። ህንድ ደውለት ዲሞቅራጥየት ለኢትትበህል እቡ ሰበብ፣ ለትወድዩ ሕርያን አው እንትኻባት ናፍዕ ክም ኢኮን፣ ፈለስጢን እግል ተሕሪር ለትወድዩ ንዳል ምኑ እንደ አዝመት፣ ምስል አልኡርድን ምን ትትሓበር ወሔሳ ገብእ። እድንያ እሊ ሱዱፈ ለሀለ መሻክል እቅትሳድ ምኑ እግል ትትባላሕ ለልብል ምክር ወነሳይሕ ተሀይብ። ዶል-ዶል ህዬ ሸዕብየት እት ድወል ዐለም እንዴ ሳፈረት፣ ክም መሰል ሰኔት ለልትሰሜ መሻሬዕ ለከስስ ሰዳይት እግል ትውዴ ክም ቀድር ቱ ለሸሬሕ። እምበል እሊመ ሸዕብየት ፈሳድ ሚ በህለት ቱ? መዕነት ስቀት ሸዐብ ወፈሳድ፣ እዲነ ምን ፈሳድ ነዲፈት እግል ትግበእ አማነት ሹሀዳ ከአፎ ክም ተሐሽም፣ ኤረትርያ ምን ተጃርበ አወላይት ደረጀት ክም ትትረተብ፣ ወእዲነ አሰር ኤረትርያ እግል ትትሌ ክም ወጅብ፣ ሜርሐት ሸዕብየት መሓደራት ቀድሞ። መኢደት ሸዕብየት እሊ ክምሰል ሰምዑ ዲብ እንቱ፣ ሕኩመትነ እዲነ እግል ትምረሕ ዐለት እለ። እሊ ኖሰ ለእዲነ ጽምት ገብአት እት ኢኮን እንዴ ቤለው፣ ምሰ ወፈጅር ሸዕብየት ነፍሰ ለተሐልዩ ወአምረት ወመፋሂመት ናይ ዐለም ክምተ ለነሽሩ ሕሰይ እቡ ነፍሶም እንዴ ቃሾ ነብሮ። እምበል እሊ፣ ክል ዶል ሸዕብየት ለተአፈግሩ ሸሬሕ፣ ኤረትርያ ከም ድወል ክም ቀባሃ፣ ከም መነዘማት ክም ለሀምሻሃ፣ ከም ምን ግዋሬ ድወል መሳኒት ወድወል ዐለም እት ዲፕሎማስየት ክም ከስረት፣ ሕሽመት ወምክር ምን ናይ ኖስከ ሰበት ለአነብት፣ እብ ፍንቲት መኢደት ሸዕብየት፣ እሊ ከሳራት እሊ ክም ኢልርእዎ፣ ወሸዕብየት እንዴ ሸርዐነት እሊ መሓደራት እሊ አምበል እት ዐለም ልትነሸር፣ እት ቀበት ኤረትርያ ሸዐብ እንዴ ጀምዐት፣ እብ ሰብ መቅደረት ቶም ለትብሎም፣ እግል ሸዐብ እብ ሸክል መሓደራት ቱ ለትቀድሙ። ሸዕብየት እወለት ገበይ ለትነሽሩ ደዓያት፣ ቅቡብ ወአትሓወኖት መዋጥኒን አምበል ሕላል ትከድሙ ቱ። ቅቡብ መዋጥኒን ወፍንቲት መወዘፊን እብ ክእነ ገበይ ትወስፎም። ሙሀንድሲን መቅደረት ምህነቶም ሕድድት ሰበት ገብአት፣ ሰብ መቅደረት ሐርስ መንፈዐት አለቦም፣ ሰብ መቅደረት ማልየት፣ ሰብ መቅደረት ቃኑን፣ ዲፕሎማሲን ሰበት ይህለው፣ ሕነ ኖስነ ጀብሀት ሸዕብየት ለገብአት ሓጀት እንሸቂ ህሌነ። ኩሎም ዲብ ወጠን ለዐለው ወለህለው ሐበት ሰበት ኢለአምሮ፣ ሜርሐት ሸዕብየት እብ ሽቅል ላሊ ወአምዕል ስካብ በደ ምኒነ። ሸዕብ ህዬ ፍገሪት ተዕበት ሜርሐቱ ከደማት ሰኒ ረክብ ሀላ እት ልብሎ ነፍሶም እት ለሐምዶ ልሰምዖ። እሊ ሸዕብየት እግል ሸዕብ ከደማት ነሀይቡ ህሌነ ለልቡሉ ለህለው፣ ከዛናት ቶከር ወማይ ነፍሒ ማይ ምሉእ እት እንቱ፣ ስካን አስመራ ማይ ሲቶ እንዴ ሰአና እተ ልትዐዘብ እቱ ለሀላ ወቅት ቱ። ሸዕብ ኤረትርያ ምን አሳሲ ከደማት እጅትማዕየት፣ ማይ፣ ዓፍየት፣ ከርሀበት፣ መዋሰላት ወብዕድ ሕሩም ዲብ እንቱ፣ መደት 28 ሰነት ለትረአሳ ሸዋጢን እብሊስ ዲክታቶር እስያስ አፈወርቂ እንዴ ልትመጀድ ወልትሰናቄ እንሰምዑ ህሌነ። እሊ እት ቀበት ኤረትርያ ሸዕብየት ሰርገልኩሁ ለትብል እት ገብእ፣ ሕኩመት ሸዕብየት ምን እለ ሳፍየት ተጅርበተ እዲነ እግል ተአድርስ ክም ተሐዜ ቱ ለትትሃጌ። እብ አሳስ እሊ እት ብዙሕ መሓፍል ወሜርሐት ሸዕብየት መነዘመት ምጅልስ ቅራን ሽቅል እዳረት ከአፎ እግል ተአስተክድም ክም ቀድር፣ ምን ምህነት ወተጅርበት ሸዕብየት እግል ትድረስ በ እንዴ ልብሎ፣ ሑድ ኢልግዕሮ ወእላመ ምንኮር ለተትብል ተ። አማን ተ። መነዘመት ምጅልስ ቅራን ምን ተአሰሰት አስክ አዜ፣ እብ ብዞሕ ነዋቅስ ወስልብያት ተሐልፍ ክም ዐለት ወህሌት እሙር ቱ። ምን ተጅርበት ሸዕብየት እግል ትድረስ ላኪን፣ ሸዕብየት አክል አይ እብ ሃውየት ገይስ ክም ህሌት ለልሐብር ቱ። ዮም ሸዕብ ኤረትርያ ቤቱ እንዴ ትጠረቀት አው እንዴ ወጥቀት እቱ፣ እተ ስያነት እግል ልውዴ ሕኩመት ሸዕብየት ሰምሕ እሉ ይህሌት። ክእለ ተጅርበት እላተ፣ ዐለም ምኒነ ተዐለም ልብሉነ ህለው ሸዕብየት ወመእይደቶም። ስታት ልግበእ ወበርናምጅ ወጠኒ፣ ፈዓልየት ትግበእ ወመቅደረት ፈዓልየት፣ ተቅይም ልግበእ ወመሓሰበት ለአለቡ ንዛም ፋሽል፣ ክምሰልዬ ግብኦ እንዴ ቤላ፣ እዴሁ እት ብዕዳም እግል ልወታውት ምን መስኡልየት ሀበዩ። ምን እንዴ ገብአት ቱ ሕኩመት ሸዕብየት፣ ከዲብ ኒውዮርክ ወዎል ስትሪት ምሽክለት እቅትሳድ ወአክጠኣት ሀለ እንዴ ትቤ እግል ትትሃጌ፣ እት ኩለ እዲነ ሜዛንየት ሰነት ለኢሳድቅ ሕኩመት ሸዕብየት ምን ገብእ፣ ሸዕብ ኤረትርያ ማል እግል ኢሊውዴ ወግሩሽ እግል ተህሌ እሉ ለኢሰሜሕ፣ ቀበት ኤረትርያ ኢኮን እግል ለአስተስምር፣ ትጃረት ዓድየት ለኢሰሜሕ፣ ኤረትርያ መዋጥኒና ሰእየት እንዴ በትከው ምና፣ እት ድወል ግዋሬ ከረ ዩጋንዳ፣ ሱዳን ወብዕዳት ለአስተስምሮ፣ ዕምለት ካርጅ በህለት ከረ ዶላር፣ ክም መኸደራት ለልትርኤ እተ ደውለት፣ 45 ሚልዮን ሸዐብ እንዴ ትደረረ ለኢልትጸባሕ ወእንዴ ትጸብሐ ለኢልትደረር፣ እንዴ ሸቀ ጠፉሁ እግል ልውዴ ለኢልትሰመሕ እሉ ጫቅጠት ዲብ እንተ፣ እብ እሱ መቅያስቱ ሸዕብየት እግል 6 ቢልዮን ሸዐብ እዲነ መሓደራት ለተህይብ። እሊ፣ ኤረትርያ እብ ኦሮ ልባሱ ለኢላክፋ፣ በድለት ወሰንደል ለለብስ መጅኑን እቡ ትትመራሕ ክም ህሌት ለአርኤና። ዲብ እለ እዲነ፣ ብዝሓት ድወል እብ ዲክታቶርይን ልትመረሐ ሀለያ። ለናይ ኤረትርያ ላኪን ኢትምጸእ ወኢትዕዴ። ዲክታቶር መጅኑን ምኑ ለአከ አለቡ። ሓይሳም መተንስየት ክርን ሰእዮብ። ሸዕብየት በደል ሸዐብ ካይድ እርድ እንዴ ኬደት፣ ምስል ሸዐብ ምን ነብር ወሔሳያት ሐንቴ ለትብል አርእስ፣ ሓይስናት ለአዳለዩ ፍንቱይ መውዱዕ ቱ ለእሉ ሰመ ጸንሐኩም ወዲብ እላ ታምም ሀላ። የህሌት ቤሉኒ ምን ሰአልኮ ጅግና ይቀደርኮ እግል አስክር ሐበሪኪ ምን አፍያት። ተመት ተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ሕኩመት ሸዕብየት እጃር አብያት ለከስስ ቀደም ሰነት ለአፍገረቱ አዋጅ አዜመ እንዴ አትሐሶሴቱ፣ ፍንጌ ሰብ አብያት ወመእጅሪን መሻክል ከልቅ ክም ሀላ ምን አስመረ ለትረከበት ሐብሬ ተአፍህም። እት ወርሕ 8 ሰነት 2018 ለፈግረ አዋጅ አብያት ሰከን ብሕተ ለከስስ፣ አብያት ብሕታ ከም እግል ልትአጀር ክም ወጅብ፣ ምስል መሳሐት ናይለ አብያት ምንመ ልትፈናቴ፣ አስክ 3000 ናቅፈ ልትአጀር ለዐለ አብያት እት 600 ናቅፈ ክምሰል ትከረ ልትአመር። መእጅሪን ምስላት ቁረፍ ለደፍዑ እጃር፣ ጅወትለ ድዋር አዳም እብ ሕበር ለልትነፈዕ እቡ፣ እት ረአስለ እጃር ዝያድ እግል ልድፍዖ ልትቀሰቦ። ብዲር፣ 20 ምትር መረበዕ ለቅያሰ ቤት አስክ 3000 ናቅፈ ትትአጀር ሰበት ዐለት። አዜ እት 600 ናቅፈ ሰበት ከሬት፣ ሰብ አብያት እብ ምስምሳ እግለ መእጅሪን ለአፈጉሮም ክም ህለው ልትሀደግ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።